ཚང་མ་ལ་ཇུ་ལེ། དེ་ནས་ཆོས་སྐུལ་ཚོགས་པའི་དེ་ང་དང་རྒན་མི་འགྱུར་དབུ་མཛད་དེ་དེ་ནས་ཨི་ཀ་སྐྱོད་དེ་སྐྱོད་ནས་དེ་ནས་ཉི་གཞི་གྲྭ་རྒྱུན་ནས་དེ་ནས་གཞན་གཉིས་ཀ། དེ་ནས་དེ་ཡང་ཐོག་ལ་དེ་ནས་པདྨ་ཤྲི། དེ་ནས་མེ་མེ་ཆོས་འབྱོར། དེ་ནས་ཟངས་དཀར་ནང་པའི་གཞོན་ནུ་ཚོགས་པའི་དབུ་སྐྱོང་བསྟན་འཛིན་དོན་གྲུབ་ལེ། དེ་ཡང་ཐོག་ལ་དེ་ནས་ཟངས་དཀར་ནང་པའི་ཚོགས་འདུ་ཟེར་དེ་ནས་ང་དང་གཞོན་ནུ་ Vice President ཡ་ནི་ནང་ཚོགས་དེ་ནས་ Vice President བསྟན་འཛིན་དགའ་བ་ལེ། དེ་ནས་ཡུལ་ལི་འགོ་པ་བསྟན་འཛིན། དེ་ནས་མཉམ་པོ་མཉམ་པོ་དེ་ནས་སར་པཉྩ་བློ་བཟང་། དེ་ནས་དེ་ན་ཐོག་ལ་དེ་ནས་ག་སྐྱོད་དེ་སྐྱོད་ནས་དེ་ནས་དགེ་རྒན་ལྷན་རྒྱས། དེ་ནས་དམ་ནང་ཟུར་ནས་དེ་ནས་དགེ་རྒན་ལྷན་རྒྱས། དེ་ནས་ཡུལ་ལི་པཉྩ་མེམ་བར་ཨ་མ་ཚོགས་པ། ཡང་དུང་རི་ཤ་མོ་གླིང་། དེ་ནས་ཀྲང་ཧེ་ནས། དེ་ནས་རྒན་གཞོན་ཕོ་མོ་ཚང་མ་ལ་ཡང་ལན་གཅིག་དེ་ནས་ཟངས་དཀར་རི་ནང་པའི་ཚོགས་འདུ་སེ་ཕྱོགས་ནས་ཉེ་ཞ་ཚང་མ་ལ་བཀྲ་ཤིས་བདེ་ལེགས་འབུམ་པ་རི་ཚང་མ་ལ་ཇུ་ཞུ་ཅན་ཇུ་ལེ། ད་ཡིན་ན་བཟོ་ད་ང་མ་མང་པོ་ཞིག་ཞུ་དགོས་མི་འདུག་པས་ཆེ་ཟེར་ནས་དེ་ནས་ཉེ་ཚང་མ་དག་ས་སྔོན་ལ་དེ་ནས་ཁོང་པ་ཚང་མས་ཚིག་ཚིག་ཚིག་ལ་དེ་ནས་མ་ཞིབ་ཞིབ་གསལ་གསལ་དེ་ཉེ་ཚང་མ་ཞུས་ཏེ་ནོག། ག་ཟོ་བ་དེ་ནས་རྒན་མི་འགྱུར་ཡང་ཞུས། དེ་ན་ཐོག་ལ་དེ་ནས་མེ་ཆོས་འབྱོར་ཡང་ཞུས་ཏེ་ནོག། མཉམ་པོ་མཉམ་པོ་དེ་ནས་གཞོན་ནུ་ཚོགས་པའི་དེ་ནས་དབུ་སྐྱོང་དང་ཁོང་པ་ཚང་མས་དེ་ནས་ཉེ་ཞ་བསྟོད་པ་ཕུལ་ཅི་ཡོད་འགྲོ། དེ་ནས་ཉེ་ཞ་ཡང་ཡིན་ན་ཟུག་གི་བསླབ་བྱ་སལ་ཅི་ཡོད་འགྲོ། ཅི་ཡིན་ན་ཅི་ཚང་མ་མ་བདེ་མོ་ལ་མཉམ་པོ་སལ་ཡིན་ནང་སང་། དེ་ནས་ངས་ཟངས་དཀར་རི་དེ་ནས་ནང་པའི་ཚོགས་འདུ་སེ་ཕྱོགས་ནས་ཡང་ལན་གཅིག་དེ་ནས་ཚང་མའི་སང་སྔན་ལ་དེ་ནས་ངས་ཡི་ཡུལ་ཁག་གསུམ་མེ་དེ་ནས་འགོ་པ་ནང་སར་པཉྩ་མཉམ་པོ་མཉམ་པོ་དེ་ནས་ཡང་ཡིན་ན་དེ་ནས་པཉྩ་ནང་མེམ་བར་དེ་ནས་ཨ་མ་ཚོགས་པ་ཉེ་ཞ་ཚང་མ་ཡུལ་མི་ཚང་མ་ལ་དེ་ནས་བདེན་པ་ཨི་ཙོགས་སེ་དེ་ནས་ཕྱག་ལས་བཟང་པོ་ཨ་ལ་ཁག་ཅན་ངོ་ནས་དེ་ནས་ཡ་མཛད་ཅེས་ལ་དེ་ནས་ནང་པའི་ཚོགས་འདུ་སེ་ཕྱོགས་ནས་ཐུགས་རྗེ་ཆེ་ཞུ་ཅན། བདེན་པ་མ་ཁག་ཅན་ཡིན་ནོག། ག་ཟོ་ཁྱེད་ན་ཡུལ་ཞིག་ལ་ཡར་རྒྱས་ཡོང་ཅེས་ཕི་ཁྱེད་ན་དེ་ནས་ཚང་མའི་སང་ཁག་ཆེ་ཤོས་པོ་དེ་ནས་ཡུལ་ལི་ན་དེ་ནས་ཡོན་ཏན་པོ་ཚང་མའི་སང་ཁག་ཅན་ཡིན་ཀྱག་སོང་ལེ། དེ་ནས་ཡོན་ཏན་ནི་ཚིར་ཀའི་ནང་ཀོ་ག་ཟོ་དེ་ནས་དག་ས་ཚེ་རིང་བཀྲ་ཤིས་ཡ་ལ་ང་ཞི་མཛའ་བོ་ཡིན་ནོག། དེ་ནས་ཁོང་ངི་མ་ནི་མ་ཞིབ་ཞིབ་གསལ་གསལ་མཉམ་པོ་ཉེ་ཞ་བསླབ་བྱ་ཡིན་ནོག། ཁར་ཤག་མ་ནོག། དེ་ནས་ཁོང་ངི་སེམས་མེ་བུམ་ག་བཤད་དེ་ནོག། དེ་ནང་དེ་ནས་ཡུལ་ཞིག་ལ་ད་ཁོ་སུ་ཚང་མ་ཅི་ཚང་མ་དེ་ནས་ཆ་གྲངས་པེག་དང་ཅི་ཚང་མ་གཅིག་སྒྲིལ་ཅིག་ཕུན་སུམ་ཚོགས་པེག་དང་ཡོད་མ་ནོག་པས། ཡིན་ནང་ཨི་ཙོགས་སེ་དེ་ནས་དགེ་རྒན་ངོ་ནས་བཀའ་དྲིན་ལ་དེ་ནས་ཉེ་ཞ་ཀུན་ལ་དེ་རིང་ཧ་མ་གོ་ནས་ཐོ་རེ་ཧ་གོ་ཅེས་སི་རེ་བ། ཐོ་རེ་མ་གོ་ནས་ནངས་ལ་ཧ་གོ་ཅེས་རེ་བ། དེ་ནས་ཁོང་ངི་དེ་ནས་ད་ལོ་དགུན་ཁ་དེ་ནས་ཚང་མའི་སང་སྔན་ལ་ཊིའུ་ཤན་ནི་ཚིར་ཀའི་ནང་ཀུ་ལ་དེ་ནས་ཀ་ཟུག་ཅིག་དཀའ་ངལ་མཐོང་ང་ལ། ཁོང་རང་དེ་ནས་སྨྱུག་གཟུགས་ཤོད་དེ་ར་མ་ཚད་པའི་དེ་ནས་སློབ་ཕྲུག་ཀུན་ལ་དེ་ནས་དཀའ་ངལ་འདུག་ཟེར་མཁན་པོ་དེ་ནས་ཉེ་ཚང་མ་དེ་རིང་ཁོང་ངི་ཞུས། ངས་ཡང་ལན་གཅིག་ཚང་མའི་སང་སྔན་ལ་དེ་རིང་དེ་ནས་ཚང་མའི་སང་སྔན་ལ་ཉེ་ཞའི་དེ་ནས་སློབ་གྲྭའི་དེ་ནས་དུང་རི་དེ་ནས་ཧའི་སི་ཀུལ་ལི་དེ་ནས་ངས་ཧེཌ་མཱས་ཊར་ནང་དགེ་རྒན་ནང་ཡུལ་པ་ས་མི་ཚང་མ་ལ་དེ་ནས་བཀྲ་ཤིས་བདེ་ལེགས་འབུམ་པ་རི་ཞུ་ཅན། ཅི་ཟེར་ནི་དེ་ནས་ཉེ་ཐུབ་པའི་དེ་ནས་འཛིན་གྲྭ་10པའི་དེ་ནས་གྲུབ་འབྲས་ཟེར་ནང་ཀོ་ཉེ་ཞའི་དུང་རི་ནང་ཀོ་དེ་ནས་མ་རྒྱལ་ལ་རི་ཛལ་ཅིག་བིང་འདུག། ང་ཞི་ལྟོས་པིན་དེ་བ་ཉེ་ཚང་མས་དེ་ནས་ཚང་མས་ཕྱག་བཟའ་བ་མཛད། དེ་ནས་ཨི་ཚང་མ་དེ་ནས་ཉེ་ཞའི་ཡུལ་ལི་VC མེམ་བར་ནང་ཕ་མ་ཀུན་ནི་མཉམ་པོ་དགེ་རྒན་བཀའ་དྲིན་ཅན་ཀུན་ནི་དེ་ནས་སློབ་སྦྱོང་སལ་མཁན་ནི་བཀའ་དྲིན་ཡིན་ནོག། དེ་ནས་ད་རུང་ཡིན་ནང་དེ་ནས་ཉེ་ཞའི་སློབ་གྲྭ་བོ་ཁྱེར་ན་དེ་ནས་ཉེ་ཞ་ཕ་མ་ཚང་མ་གཅིག་བཅོས་ཏེ་སློབ་ཕྲུག་ཚང་མ་གཅིག་བཅོས་ཏེ་ཡ་ལ་དེ་ནས་VC མེམ་བར་ནང་དགེ་རྒན་ཚང་མ་ཁ་ཉན་ཏེ་ཉེ་ཞའི་ད་རུང་ཡིན་ནང་དེ་ནས་ངའི་ཕྲུ་གུ་ཀུན་ལ་སློབ་སྦྱོང་སལ་དགོས་ཤེས་མ་ཁག་ཅན་ཆ་ཀྱག་ཟེར་ཏེ་ངས་ལྟོས་ཞུ་ཅན། དེ་ནས་ཉེ་ཞའི་སློབ་གྲྭ་ཡིན་ན་ཟུག་གི་ཟངས་དཀར་རི་ནང་ཀོ་ཁྱེར་ན་དེ་ནས་སློབ་གྲྭ་ཚང་མའི་སང་ཡང་དྲག་པོ་ཞིག་སྐར་བ་དེ་ནས་ནམ་ཞིག་དེ་ནས་ཀམ་པི་ཊི་ཤན་ཞིག་ཡོད་འགྲོ། དེ་ནང་ཀོ་ཁྱེར་ན་རྒྱལ་ཁ་ཐོབ་མཁན་ནི་དེ་ནས་དུང་རི་ཧའི་སི་ཀུལ་བོ་དེ་ནས་རྒྱལ་ཁ་ཐོབ་མཁན་ནི་དེ་ནས་ང་དང་སི་ཀུལ་ཞིག་ཡིན་ནོག། སོང་པས་ཡང་ལན་གཅིག་ངས་མོམ་བ་རིག་ཞུ་ཉེ་ཞ་ཚང་མ་ལ། དེ་ནས་ཡོང་ཅེས་ཅན་བོ་ཡིན་ན་དེ་ནས་ཡོང་ཅེས་ཅན་ལོའི་ནང་ཀོ་དེ་ནས་ཨི་ནད་ཡམས་པོ་ད་ཧ་གོ་ཧ་ལམ་ཧ་ལམ་མེད་མཁན་ཆ་ཙོགས་སེ་མཐོང་འདུག། དེ་ནས་དེའོ་སོང་པས་ཟེར་ནི་དེ་ནས་ཧ་གོ་ཅི་ས་གང་ཐོག་ནས་ཡར་ལ་ཆ་ཅེས་ཟེར་དེ་ནས་ང་ཞའི་ནང་ཚོགས་པའི་དེ་ནས་རེ་བ་སྨོན་ལམ་ཡིན། དེ་ནས་ཡང་ཁག་ཅན་ཅིག་ཅིག་ག་ཟོ་ཁྱེར་ན་ཧ་གོ་ཤེས་རིག་ལམ་ལུགས་སྲོལ་གར་རྩེད་གླུ་དབྱངས་དེ་ནས་དེ་ཡང་ཙོགས་ལ་སྐད་ཡིག་ཚང་མའི་སང་ཁག་ཅན་ཡིན་ནོག། དེ་ནས་ད་ལོ་ཁོ་ནས་ན་ཉེ་ཞའི་ཕྱག་ལས་མ་གང་མ་ནི་མ་མང་པོ་མཛད་དེ་རག། དེ་བདེན་པ་ངས་ད་དེའོ་ཞུ་ཉེ་ཞའི་ཁྱེར་ན་ཡུལ་ལི་དེ་ནས་འགོ་ཁྲིད་མེམ་བར་ནང་དེ་ན་ཙོགས་ས་ཉེ་ཞ་ཚང་མས་དེ་ནས་གཅིག་སྒྲིལ་ནང་ཉེ་ཚང་མས་མཐུན་འབྲེལ་ལ་མ་ནི་ཡུལ་ཙོགས་སེ་ཆ་ཐུབ་པའི་མེད་ཀྱག། དེ་ནས་ཡུལ་མ་མོམ་བ་རིག་ཡིན་ནོག། ཚང་མའི་སང་སྔན་ལ་དེ་ནས་ ཆོས་སྐུལ་ཚོགས་པ་དེ་ནི་གཞན་མི་འགྱུར་རེ་དེ་ནི་ཁོང་གི་དབུ་ཁྲིད་ཟེར་ན་ཁོང་གི་དེ་ནི་བཀའ་སློབ་ཟེར་ན་ཀ་ཟུག་ཟེར་ན་དེ་ན་ཨ་ཟུག་ནང་བཞིན་ལ་ཉི་ཞི་རྡོ་རྗེ་གཅོད་པ་ལབ་དེ་རག་མ་ཁག་ཅན་ཡིན་ནོག། ནང་པ་ཡིན་མཁན་མེ་ཞ་རེ་ཧ་གོ་དེ་རིང་ཀ་ཁ་ག་ང་ཞིག་མ་ཤེས་ནི་རྡོ་རྗེ་གཅོད་པའི་ཀློག་མ་ཤེས་ནི་དྲང་པོ་མ་ཟེར་བས་དེ་ནི་རང་གི་ནང་ཁུལ་ལ་ཤོ་མོ་ཡོང་ཀྱག། དེ་རིང་ཡིན་ན་རྡོ་རྗེ་གཅོད་པ་དེ་ནི་མ་མཁྱེན་མཁན་མ་མང་པོ་ཡོད་འགྲོ། ཁོང་ལག་པ་ཀ་ཅི་ཟེར་ན་མ་ཟེར་ན་དེ་ནི་སེམས་པའི་ནང་ཤོ་མོ་ཡོད་ཀྱག། ད་ཐོ་རེ་དགེ་ཟེར་སང་མང་ཡོང་ནོག། ཅི་ཟེར་ནི་དགེ་ཟེར་ན་ཧ་གོ་ལ་མང་ཆེ་ཁྱེད་ན་དེ་ནི་ཧ་གོ་སངས་རྒྱས་དྲན་ཅེས་ཞིག་ཆོས་དྲན་ཅེས་ཞིག་ཡོང་ནོག། དེ་ཟེར་ནི་བསམ་མེད་ནོག། ད་ང་དེ་རིང་རྡོ་རྗེ་གཅོད་པའི་སིལ་ཡོད་པས་ནི་ང་ཊའིམ་པཱས་ཆ་ཅི་རག་པ་ལ་ང་ཉི་མ་གི་ལ་རུམ་ན་སོང་སྟེ་དེ་ནི་ང་རྡོ་རྗེ་གཅོད་པ་རོགས་ཅེས་རག་པའི་བསམ་སྟེ་བསམ་པ་ཞིག་ཡོད་ཀྱག། དེ་རུང་ཡིན་ན་དེ་ནི་དུས་ཚོད་ཡོད་དེ་ནོག། ནམ་ཚུགས་པ་ཧ་གོ་ཡི་བསམ་པ་བ་ལ་ཡི་དེ་མ་ཀོ་ཁྲིག་ཡོད་ནི་ནམ་ཚུགས་པ་ཁྱེད་ན་ཡོ་དྲང་པོ་ཡོད་ནི་དེ་ནི་ཉི་ཞ་ཚང་མ་མི་ཅང་ཞིག་མེད་ཀྱག། ངས་དེ་ནི་ཨི་ཀ་ཉི་ཞི་རྡོ་རྗེ་གཅོད་པའི་དགེ་རྒན་ལ་དེ་ནི་དགེ་རྒན་གཉིས་འདུག། གཉིས་ཀ་ལ་དེ་ནི་ལག་གཉིས་ཐལ་མོ་སྦྱར་ཏེ་ཐུགས་རྗེ་ཆེ་ཞུ་ཅིན། དེ་ནི་མཉམ་པོ་མཉམ་པོ་དེ་ནི་ནང་ཆོས་ངོ་སྤྲོད་དང་ཉི་ཞི་སལ་ཏེ་རག། དེ་ནི་དེའང་མ་ཁག་ཅན་ཡིན་ནོག། ཧ་གོ་དེ་ནི་ཉེ་ཐུབ་རང་ཟིང་ངིལ་མ་མང་པོ་ཞིག་ཤོར་ཨི་ས་ང་ལ་དེ་ནི་ཧ་གོ་ཕྱི་པ་ལོག་སྟེ་ཆ་ཀ་ནས་དེ་ནི་ནང་པའི་ནང་ཕྱི་པ་ལོག་སྟེ་ཆ་ཅེ་ན་ཟུག་ད་མ་སོ་དེ་མེད་ཡིན་ནོག་པ། ད་ཨིན་ནང་དེ་ནི་ཆོས་བོ་ཙེ་བི་ཤི་ཧ་མ་གོ་ཟེར་ན་ཅི་ཟེར་ན་ཨ་ལ་མ་ཟེར་ཁོ་རང་བོ་ཧ་མ་གོ་ཟེར་ན་ཅི་ཟེར་ན་དེའོ་ཀ་ནི་སོང་དེན་འགྲོ། ཁ་ཅིག་ཁ་ཅིག་ཁྱེད་ན་ཡང་ཁོ་རང་ཡང་གནས་ལུགས་སོ་སོ་ཞིག་ནས་སོང་དེན་འགྲོ། ཨིན་ནང་དེ་ནི་ཨི་ལ་ཚིར་བོ་ཀའོ་དང་ནང་ཆོས་ངོ་སྤྲོད་དེ་དེ་ཟུག་པོ་ཁྱེད་ན་ཕྲུ་གུ་ཆུང་ཙེ་ངོ་ལ་ཟུག་དང་ཅོ་དང་མ་ཚད་པའི་ཆེན་མོ་ངོ་ལའང་སལ་ཅེའང་ཁག་ཅན་ཙོགས་ཤིག་ཆ་ཅེ་ཡིན་ནོག་བསམ་ར། དེ་བ་དེ་ནི་ངས་ཡན་ལ་ཐུགས་རྗེ་ཆེ་ཞུ་ཅིན། མཉམ་པོ་ཡིན་ན་དགེ་རྒན་ངོ་ལ་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཅིན། ཇུ་ལེ། དེ་ནས་ཡང་ལན་གཅིག་ཉི་ཞི་དེ་ནས་དར་མ་ནང་ཟུར་ན་ཨ་ལ་རོལ་མོ་ཡང་ཚང་མའི་ས་ཁག་ཅན་སེམས་པ་སྐྱིད་པོ་བོར་ཤེས། ཨ་ལ་མི་ཟུར་མོ་ཡོང་བཅུག་མ་ནོག། ལྟོས་པས་རང་མ་ཚད་པའི་གཞན་པ་ཡང་ཐད་བཅུག་གི་ནོག། དེ་རིང་ཡི་ཀ་ཉེ་ཚང་མ་གཟིགས་དེ་ནོག། དེ་ནི་མ་དེ་ནི་ཆ་བདེ་མོ་བསྣམས་ཏེ་དག་ས་ཡི་ཀ་ཚང་མའི་ས་གོ་མ་ལ་དེ་ནི་ངས་ཁོང་པའི་བཀྲ་ཤིས་སྤུན་གསུམ་མའི་ལེའུ་ཀ་ཟུག་ཟེར་མེད་ས་ལ་ལ། ད་མ་མང་པོ་ཞིག་སོང་ཧ་བ་སེ་ཅང་མ་ཐོབ་སོང་ལེ། ཡི་ཙོ་ཟུ་བ་མ་ནི་མང་པོའི་དེ་ཙམ་ཞིག་ཀ་སྔོན་གྱི་ལ་ཆ་བའི་པན་ཡིན་ན་ཡམ་བུ་བཅོས་ཏེ་མ་སོང་ཨ་ལ། ད་དེ་རིང་ཡང་ཡི་ཚང་མ་མཐོང་ནས་མཉམ་པོ་སེམས་པ་སྐྱིད་པོ་ཡོང་ར་ཡོད་མེད་ར་ལེ། སོང་པས་ཀ་མི་བའི་དེ་ནི་ལུས་སལ་ཡོད་ཀ་བའི་དར་མ་འདུག་ཡོད་ཀ་བ་ཟུར་ན་ཕུ་ཉེ་དེའོ་གུན་ནི་ཁྱེད་ན་དགེ་བ་བསགས་ཅེས་ཞིག་མ་གཏོགས་ཡིན་ན་སྡིག་པ་བསགས་ཅེས་ཞིག་མ་ནི་མེད་ཀ་ཉེ་ཚང་མ་ཐུག་གི་ཡིན་ནོག། ཁོས་དེ་ནི་བྲེ་ལང་མོ་ཨ་ལ་ཀ་བའི་ཀ་ནི་དེ་ལུས་བདེ་མོ་ཁྱེད་ན་ཧ་གོ་མི་ཚང་མ་ཉན་ཅེས་ཟེར་དེ་ནི་དེ་འདོད་པ་ཡོང་ནོག། ཁོང་རང་སྐྱིད་པོ་ཀྱང་མ་ཚད་པའི་ལ་བླ་མ་དང་ད་ཙམ་ཞིག་ཡིན་ན་སེམས་ཅན་དེ་ནི་དུད་འགྲོ་འགྲོ་བ་རིགས་དྲུག་ཙམ་ཞིག་ཡོད་མཁན་ཚང་མ་དེ་ནི་ལུས་ཤིག་དང་མི་ཞིག་གི་སེམས་པ་སྐྱིད་པོ་ངང་ནས་ལུས་ཤིག་དང་ནི་ཁོང་ལའང་དེ་ནི་སྡུག་བསྔལ་ཡོང་མེད་འགྲོ་ས་མེད་ར། ཁོང་ལ་སྐྱིད་པོ་ཚོར་ཡོད་ཀྱང་དེ་ན་ཚོ་ལ་དེ་ནི་ཟུར་ན་དང་དར་མ་མེད་ནི་ད་ཡུལ་ལས་ན་ཁྲོ་མེད་ཅི་ཡོད་ན་ཅི་ཡོད་ན་དྲོད་པོ་ཅི་ཡོད་འགྲོ་ད་ལ་མེད་ཀྱང་། ཧ་ལ་དེའོ་སོང་པས་ངས་ཡང་ལན་གཅིག་ཨི་ཀ་དེ་ནི་ཚང་མའི་ས་ང་ལ་ཟུར་ན་དང་དར་མ་ལས་དེ་ནི་དགེ་རྒན་དག་ས་དེ་ནི་ཨ་ཅོ་རྣམ་རྒྱལ་ནང་དེ་ནི་མེ་ལེ་དེ་ནི་ཉི་ཞ་ཚང་མ་དེ་ནི་ནང་པའི་ཚོགས་འདུས་སི་ཕྱོགས་ནི་དེ་ནི་སྙིང་ནི་དང་མོ་བཞག་སྟེ་ཉི་ཞ་བཀྲ་ཤིས་བདེ་ལེགས་ཐུགས་རྗེ་ཆེ་ཞུ་ཅིན། ཉི་ཞའི་བཀའ་དྲིན་ཡིན་ནོག། ད་རུང་ཡིན་ན་དེ་ནི་ནམ་ཚུགས་པ་ཉི་ཞ་ཁྱུད་ཁྱུད་པོ་དེ་ནི་ཉི་ཞའི་སེམས་ཤུགས་མ་ཆག་གི་ལ། དེ་ནི་ཡུལ་དེ་རིང་ཉི་ཞའི་དུང་རི་དང་བཀྲ་ཧན་ནི་དང་དེ་ནི་ཤ་མོ་གླིང་པ་ལབ་ཏེ་ནོག། དེ་ནི་ཐོ་རེ་ཉི་ཞའི་ཡང་དེ་ནི་ཟ་ཧ་རེ་ཡང་ཡུལ་ཁ་གུན་ལ་ལབ་ཅེས་སི་བརྩོན་འགྲུས་མཛད་མཛད་དེ་ངས་ཞུ་བ་ཕུལ་ལེན། དེ་ནི་དེ་ཡ་ཙོགས་ལ་ཨི་ཀ་དེ་ནི་ཙམ་གྱི་ཉི་ཞའི་ཅང་དུ་ཡོད་ཀྱི་ན་ལ། ཨི་ཀ་དག་ས་ཁྱེད་ན་དར་མ་ལ་ཟུར་ན་མ་བདེ་མོ་ཕུ་ར་དྲང་པོ་མ་ཟེར་བས་ཉི་ཞ་ཚང་མ་བསོད་བདེ་ཅན་ཡིན་ནོག། དེ་ནི་ཉེ་ཚང་མ་མོང་བ་རིག་ཞུ་ཅིན། བཀྲ་ཤིས་བདེ་ལེགས་ཞུ་ཅིན། ཨི་ཚང་མ་བརྗེད་མ་བཅུག། དེ་ནི་དེ་ཡ་ཙོགས་ལ་དེ་ནི་གསུང་རབ་ཉེ་ཚང་མ་ཐུགས་རྒྱུས་ཡིན་ནོག། ཟ་ཧ་ནི་ཚང་མའི་ས་དེ་ནི་ཉེ་ཕོན་དེ་ནི་ཡ་ལུས་ས་ལེན་ཉོ་པའི་ལུས་ས་ལེན་ཆུང་ཙེ་ཁོ་རང་གི་ག་ལ་ཡིན་ནོག། དེ་ནི་ཁོང་ལ་ངས་ད་རུང་ཡིན་ན་ངས་ཞུ་བ་ཡིན་ན་ལ། དེ་ནི་ཨི་ཡོ་ཁྱེད་ན་ཉེ་རང་ད་འདུག་པ་ཡིན་ན་ཉེ་རང་མཉམ་པོ་མཉམ་པོ་ཉེ་རང་གྲོད་པ་འུ་ལང་ཙེ་ཞིག་ག་ལ་ལབ་བྱ་ས་དེ་ཨི་ལུས་ན་ཅི་གྲོད་ར། ཉོ་པ་བཅོས་ཏེ་སེ་ཏོ་གོན་ཏེ་སོང་སྟེ་ཨ་ངོ་གིང་ངན་གིང་ངན་ཡོང་ངོ་གིང་ངན་ནང་དེ་ནི་ནང་ཉོ་དང་ཕི་ཉོ་པ་ཉ་དེ་ནི་དེ་ལུས་དང་ཟེར་ནི་ཙམ་གྱི་ཤི་པེ་ཡོང་ར། ད་དེ་ཟེར་ནི་ཤི་པོ་དེ་ཟེར་ནི་ཡོང་ཀ་ནམ་གྱི་ལུས་ཧ་གོ་དེ་ལུས་ཉན་ཏེ། ཐིག་མེ་ར་ནི་སོང་པས་ནོ་གསུང་རབ་ལ་ངས་ཞུ་བ་ཕུལ་ལེན། ཡུ་ཉེ་རང་ངལ་མ་ངལ་ཉེ་ཨི་སྐད་པོ་མ་རིན་ཅན་ཡིན་ནོག། དེ་ནས་ཀར་བ་ནང་ཚ་ཁུ་ནང་དེ་མ་སི་ལ་གུན་ནི་མང་པོ་མ་འདོན། སྐྱེས་པ་མང་པོ་མ་འདོན་ནི་ལ། དེ་ནས་ཨི་ཡོང་ཁྱེད་ན་དེ་འོ་ལག་མོ་ཉོ་དེ་རིང་པེ་ཅན་ཟེར་རོགས་ཨ་ལ། ད་གསུང་རབ་ཡ་ལ་གསུང་རབ་ཡ་དེ་ནས་གཟུགས་པོ་ཁྱེད་ན་ཟངས་ལུང་པའི་ནང་ངོན་ནི་ཉེ་རང་པོ་ཁྱེད་ན་ཀ་ཟོ་ངོན་ནི་ཀྱ་དེ་ནས་ཉོ་ཏྲེ་རང་མོ་བི་ཉོ་དེ་ལུ་རང་དེ་ནས་ཉོ་ཟེར་བི་ཉེ་རང་ང་ཉ་པོ་ཉ་པོ་ཀ་ནི་ནོག་ཟེར་ནི། དེ་ནས་དུང་རི་པ་ནོག་ཟེར་བི་དུང་རི་ཡུལ་རང་ཡོང་རེ་མ་ཡོང་ཡོང་བ་ཨ་ལ། དེ་ཚང་མ་དེ་ནས་ཚང་མ་འབྲེལ་དེ་ནོག། གཅིག་དང་གཅིག་ལ་འབྲེལ་དེ་ནོག། སོང་པས་ངས་ཨི་ཀ་དེ་ནི་ཙམ་ཅིག་ཉེ་ཞ་སློབ་སྦྱོང་ད་ལོ་དགུན་ལ་ཅིག་སྦྱང་མཁན་ཚང་མ་ལ་དེ་ནི་ངས་ཡང་ལན་གཅིག་བཀྲ་ཤིས་བདེ་ལེགས་བུམ་པ་རིག་མ་ནི་སྙིང་ནས་ངས་ཐུགས་རྗེ་ཆེ་ཞུ་ཅིན། དེ་ནས་ཡོན་ཏན་ནི་ཚིར་ཀའི་ནང་ཊུ་ཤན་ནི་ཚིར་ཀའི་ནང་པ་དེ་ནས་ཀ་ཟོ་དེ་ཅི་ཨ་ཟུག་གི་མ་ནི་དང་པོ་མ་ཟད་པའི་རྒྱུ་བཟོ་ངའང་ཊུ་ཤན་མ་མང་པོ་ཞིག་ངས་བཏང་བས་ང་ཞིག་གཏོང་དེ་ཡུལ་ལས་ན་ཉེ་ཞ་བདེན་མི་ཆེ། དེ་ནས་དགུ་པ་སིལ་བས་ནི་ཕ་ལ་མ་ནི་ཁོ་རང་ད་ནེ་ནིང་ད་ལོ་བཟོ་ཤེས་བཟོ་མ་ནི་དེ་ནི་ཊུ་ཤན་མ་བཏང་བས་མ་ནི་མེད། ཨིན་ནང་དྲང་པོའི་ཕེ་ར་ནོག་ཕ་མ་གུན་ལ། དེ་ནི་ཧ་མ་གོ་བ་ཟེར་ན་ཧ་གོ་དེ་ཟེར་ན་ག་ཟོ་ཟེར་ན་པར་ཡ་ཕྲུ་གུ་ཚང་མ་ཅབ་ཁྱོང་དེ་ཕང་ཆ་མཁན་གྱི་ཨ་ལ། དེ་ནི་ད་ལྟོ་ཅི་ཡིན་ཀ་བསམ་ན་ངའི་བསམ་པ་ནི་དེ་ནི་ཅོ་མ་ནོག་ཟེར་ཏེ་ཟེར་མེན། ཨིན་ནའང་ཧུ་ལེན་ཅིག་ཧ་ཕ་མ་བོ་ལ་དགོས་འདུག། དེ་ནི་ཨིན་ན་ཧུ་ལེན་པོ་རྒྱལ་ལ་ཡོད་ནི་དེ་ནི་ཕ་མ་བོ་ནི་མི་ཅོ་ཞིག་དང་ཐུག་ཞིག་ཡོང་མི་འདུག། སོང་པས་ངས་ཡང་ལན་ཅིག་ནང་མོ་ནས་ཡང་དེ་ནི་ཉི་ཤུ་ཡི་ཚོ་ཊིའུ་ཤན་ས་ཆེ་ཟེར་ཅེ་ནོག། སོང་པས་ཨིན་ན་སུ་ཞིག་མགོ་ལྟ་ཅོ་ཡོད་དོ། འགོ་པའི་མགོ་ལྟ་ཅོ་ཡོད་དོ། པང་སར་པང་ཞིག་ཅོ་ཡོད་དོ། ཉམ་པོ་ཉམ་པོ་དེ་ནི་ང་དང་བི་ལེཇ་ཀོ་མི་ཊི་ང་དང་ VC མེམ་བར་གུན་ནི་ཅོ་ཡོད་དོ། སུ་ཞིག་ཅོ་ཡོད་ན་ཉི་ཤུ་ཡི་ཚིམ་པའི་ག་ལ་ནམ་ཚུགས་པ་ཁོ་བདེ་ཅེ་ནང་འདུག་ས་དང་དེ་ནི་དེ་ཟུག་ཚང་མ་ཡ་ལ་མེད་ན་ཁར་ཇི་གུན་ནི་ཡ་ལ་མ་བཏང་ནི་དེ་ནི་སི་ལ་ཉན་ཅི་མ་ནོག་པས། ཧ་གོ་ལེ་ཧ་ཅོ་ཟེར་ནི་ཁར་ཇི་དུས་ཚོད་ཀ་ཧའུ་སི་ལུང་ལ་ཆ་ཟེར་ནི་སི་ཌི་པེ་ཧྲུ་ལེ་འཐུང་ནི་ཁམས་སང་ཆ་མེ་ར། ཇ་ཙན་གྱི་འཐུང་ནི་ཁམས་སང་ཆ་མེ་ར་ལེ། དེ་ཙོགས་སེ་གོ་ལའང་དྲོན་མོ་གོན་ཏེ་དེ་ནི་ལེ་ཧ་ཅོ་མཁན་པོ་ཡ་ལ་ཆ་ནོག། དེ་ཙོགས་སེ་སློབ་ཕྲུག་ཅིག་ལ་སློབ་སྦྱོང་ཅིག་སལ་ཡོད་ན་ཁོའང་དེ་ནི་ཚང་མའི་སང་ཁག་ཆེ་ཤོས་པོ་ཁྱེར་ན་དེ་ནི་འཛིན་གྲྭ་ལག་མོ་གོ་ཤེས། འཛིན་གྲྭའི་ནང་ཀོ་དེ་ནི་དགུན་ཁ་གྲང་མོ་ཡིན་ནོག། དྲོན་མོ་ངས་ཆ་བཅུག་ཅེ་ཡ་ལ་མེ་བཏང་ཅེ། དེ་ནི་ཡང་ཐོ་རེ་སྟིང་ལ་ཧ་གོ་དེ་ཚང་མ་མ་ཅོ་ནི་དེ་ནི་ཟུར་མོ་ཡོང་ནི་དེ་ནི་ཡང་སྡུག་བསྔལ་ཅིག་ཡིན་ནོག་སོང་ལེ། སོང་པས་ཨི་ཚང་མ་ཉི་ཤུ་དོ་སྣང་སལ་ཟེར་ཏེ་ངས་ཚང་མ་ཞུ་བ་ཕུལ་ཅེ་ཡིན་ལེ། དེ་ནི་ངས་ཚང་མའི་སང་དེ་ནི་ཡང་ཁག་ཆེ་ཤོས་ཅིག་ཅིག་ག་ལ། ངས་ཏེའུ་ཞུ་ཅེ་ཉེ་ཚང་མ་ནང་པའི་ཚོགས་འདུས་སི་ཕྱོགས་ནི། ཡིན་ན་ཟུག་བས་ད། ད་ལོ་ཉི་ཤུ་ཨི་ལས་ཚུལ་ཧྲུལ་ལྷན་པའི་ཀ་ནི་ང་ཏུ་ཞིག་ཐོག་ར་ཀི་ཡུལ་ལི་ནང་ཀོ་ཞི་བདེ་ནང་དེ་ནི་སྐྱིད་པོ་གཅིག་སྒྲིལ་ཨ་ལ་ཡིན་ན་ཡིན་ནོག་ཅེས་ཟེར་ནི་ཨི་ཙམ་ཞིག་ལས་ཚུལ་མ་མང་པོ་ཞིག་ཉེ་ཞ་ད་ལོ་གུན་ནི་ནང་ཀོ་ཀོ་ཅིང་སལ་ཏེ་ཊིའུ་ཤན་ལ་ད་ནི་ཀོ་ཅོས་ཏེ་ཉི་ཤུ་མ་བདེ་མོ་ལབ་སྟེ་ར་སོང་ལེ། ཏེའུ་ནོག་གཅིག་སྒྲིལ་དང་མཐུན་འབྲེལ་ལས་དེ་ནི་ཉེ་ཚང་མས་དཔོན་པོ་གུན་ནི་ཁ་ཉན་དགོས་ཤེས་ཁག་ཅན་ཆ་ནོག། ཀ་ཟུག་ཞིག་ཅི་ཡིན་ན་མེན་ན་ཡུལ་ལི་འགོ་པ་མེམ་བར་ཁོང་གུན་ནི་ཏོ་སྤེ་ར་མང་ང་རེ་ཞུ་ནོག་སོང་ལེ། སོང་པས་གཅིག་སྒྲིལ་པོ་ཚང་མའི་སང་ཁག་ཅན། དེ་ནི་ངས་ཏེའུ་ཞུ་བ་ཡིན་ཉེ་ཚང་མ། ཡུལ་མ་མང་པོ་ཞིག་ན་དེ་རིང་ཟི་ལིང་ཚང་མའི་སང་ཆེན་མོ་ཅི་འདུག་ཟེར་ནི་ཧ་གོ་ཅི་ད་ཅི་ཡིན་ན་ཙེ་བི་ཞིག་དེ་ནི་ཕྲག་དོག་དང་ཞེ་སྡང་ཟེར་རིན་ཅིག་ཡོང་ནོག། ད་ཏེ་གུན་ནི་ཀུ་ལེ་ཀུ་ལེ་ཕང་དགོས་ཤེས་ཁག་ཅན་ཡིན་ནོག། ཀ་ཟུག་ངས་དཔེ་ཞིག་བསྟན། དེ་རིང་ཧ་ཡུལ་མང་པོ་ཞིག་ན་ཏུ་ཟུག་ཞིག་འདུག་གི། མཆོད་རྟེན་མ་ཎི་གུན་ལ་ཁྱེར་ན་ཧོ་ར་ས་ཅེ་མེད་མཁན་ནི་ལམ་མེད་མཁན་ནི་དེ་ནི་ཏུ་ཟུག་སོག་པོ་ཞིག་འདུག་སོང་ལེ། ཆུ་ལམ་ལ་དེ་ནི་ཆུ་ཆ་ཡོད་ནི་ཏེ་གུན་ནི་ཡང་ག་དེ་དེ་ནི་བན་ཅོ་དེ་པོ་ཧེ་ནི་ཨ་མ་མང་པོ་ཞིག་འདུག་གི་ལེ། སོང་པས་དེ་ནི་ངས་ཏེའུ་ཡང་ལན་ཅིག་ཡུལ་ལི་འགོ་པ་དེ་ནི་སར་པঞ্ಚ་པঞ্ಚ་ཨ་མ་ཚོགས་པ་ཚང་མ་ཞུ་བ་ཡིན། སུ་ཞིག་གི་ཉི་ཤུ་ཡུལ་ལི་ན་ཏུ་ཟུག་ཅིག་ལམ་ཀའི་ག་དེ་ཡོད་ནི། དེ་ནི་ཁང་པ་ཤོད་དེ་ཉེ་ཞ་བསམ་པ་སལ། ཧའི་བ་ང་ཙམ་ཞིག་བདེ་ཅེས་ཡིན་ནོག། ཨི་ཚ་ཁྱེད་ནང་ཨི་ཡ་གཟུགས་པོ་ཁུར་ཏེ་ཆ་ཅེས་མེད་ཀ་པས། བེ་ལྕང་མ་ཞིག་བཙུགས་ཏེ་ཡོད་དོ། དེ་ནི་ཞིང་ཅིག་བཏབ་ཡོད་དོ། དེ་གུན་ལ་ཀ་ཟུག་ཅིག་སེམས་དུད་འགྲོ་གུན་ནི་ཀ་ནི་ཀ་ཟུག་ཅིག་ཁོ་ཤོབ་དགོས་ཏེ་ཡོད། ཏུ་ཟུག་ཅིག་ཚིར་ཀེག་ཅོ་ནང་མི་གུན་ནི་འགྲུལ་ས་མེད་མཁན་ཅིག་མཆོད་རྟེན་མ་ཎི་ཧོ་ར་ས་ཅེས་མེད་མཁན་ནི་དེ་ནི་ཏུ་ཟུག་ཅིག་ག་དེ་པོར་ཡོད་ནི་མི་ཡོངས་པ་ཡིན་ནོག། ཏེའོ་ནོར་ཡིན་ནོག། ནང་པ་སངས་རྒྱས་དེ་ནི་ཀ་ཟུག་ཅིག་ང་ཏི་བླ་མ་དང་དེ་ནི་རིན་པོ་ཆེ་གུན་ནི་བཀའ་དང་དེ་ནི་འབྲེལ་ཏེ་ཡིན་ནོག། ཧ་བ་ར་ཚང་མ་ཐུགས་བསམ་སལ་ཟེར་ཏེ་ངས་ཞུ་བ་ཡིན། ཉེ་ཞ་ཚང་མ་ཁྱིམ་མཚེས་ནང་ཡུལ་ལི་མི་མང་ཚང་མ་གཅིག་སྒྲིལ་བོ་མཐུན་འབྲེལ་བོ་ཚང་མའི་སང་ཁག་ཅན་ཡིན་ནོག། ཅི་ཟེར་ནི་མི་ཡ་ཀྱང་བཟང་པོ་མི་འདུག། ཉེ་ཚང་མ་གཟིགས་ཏེ་ནོག། ནམ་ཞིག་ནམ་ཞིག་ཤི་ན་ཧའོ་ཚང་མ་ཨི་འཇིག་རྟེན་ཀ་ནི་ནམ་ལངས་ཆེན་དེ་ནི་ཅང་ཧ་གོ་ཅང་པ་ཏེ་མི་འདུག། སོང་པས་ཟེར་ནི་འཇིག་རྟེན་པོ་མི་ལུས་རིན་ཅན་ཐོབ་ཅེས་པོ་དེ་ནི་མ་དེ་ནི་ལ་མོ་ཞིག་མེད་ཀྱག། སོང་པས་ཟེར་ནི་ཧ་གོ་དག་ས་མི་ལུས་རིན་ཅན་ཚང་མའི་སང་འགྲོ་བ་རིགས་དྲུག་ན་ནི་དེ་ནི་ཚང་མའི་སང་དེ་ནི་ཟུག་ཁག་ཅན་ཁོ་རང་པོ་མི་ལུས་པོ་ཡིན་ནོག། ཅི་ཟེར་ནི་བསམ་པ་བཏང་ཤེས་ཅིག། སྡིག་པ་ཅོ་ན་དེ་ནི་ཁོ་ན་ལག་པའི་ན་ཡིན་ནོག། དགེ་བ་ཅོ་ན་ཁོ་ན་ལག་པའི་ན་ཡིན་ནོག། སངས་རྒྱས་ཞུ་བཏང་ན་ཧ་གོ་རང་ལག་པའི་ན་ཡིན་ནོག། སོང་པས་ཟེར་ནི་ངས་དེ་ན་ཞུ་བ་ཉེ་ཚང་མ་དེ་ནི་ཟང་ཧ་རེ་ནང་པའི་ཚོགས་འདུ་ཞིག་ཆོག་ནི་ང་ཞི་ཡུལ་ཡུལ་ལ་དེ་ནི་ཡང་ཚང་མ་ལ་ང་ཡ་སོང་སྟེ་ང་ཞི་ཧ་གོ་བཏང་ཅན། ཉམ་པོ་ཉམ་པོ་ཀ་རུ་མཆོད་རྟེན་མ་ཎི་ཁྱེར་ན་ལམ་བོར་ཏེ་མེད་ན་དེ་ན་ང་ཞི་ལམ་བོ་ཅི་ལམ་བེ་ཅེ་ཡིན། ཀ་རུ་ཆུ་ཁྱེར་ན་ཆུ་ཆ་ས་དེ་ནི་ལམ་མེད་ན་དེའོ་ཆ་ཆུ་བཏང་དགོས་ཤེས་ཡིན་ནོག། ཚང་མའི་སང་ཁག་ཅན་ཡིན་ནོག། ངས་མ་མང་པོ་ཞིག་མི་ཞུ། དེ་ནི་ཡང་ལན་ཅིག་ངས་ང་ཞ་དེ་ནི་དེ་རིང་ཡི་ཀ་ཉི་ཤུ་གསུང་སྒྲོན་པའི་ཚུལ་ལ་དེ་ནི་བོ་ཅེའུ་ལ་ཡུལ་པ་ས་མི་ཚང་མ་ལ་དེ་ནི་ཐུགས་རྗེ་ཆེ། ཚང་མ་ལ་བཀྲ་ཤིས་བདེ་ལེགས། འབུམ་པ་རིག་ཚང་མ་ལ་ཇུ་ལེ། ཚང་མ་ཇུ་ལེ།